Hello guys, welcome back to my YouTube channel Glam with Priyanka. ତ ଇଟା ହଉଛେ ନା, ଇନୁ ସୋନପୁର ଯିବାର ଟାଇମ୍ରେ ମୋର୍ କିଛି ଡ୍ରେସ୍ ଆଉ ପ୍ୟାଣ୍ଟ, ଟପ୍, ଇଏ, ଚୁନି କିଣବାର ଥିଲା, ତ ମୁଇଁ ହେଥିର୍ ଲାଗି ଆମେ ଯାଇଥିନୁ କିଣି। ତ ମାର ବି କିଛି ଶାଢ଼ୀ ସବୁ କିଣବାର ଥିଲା, ତ ସେ ବି କିଣାକୁଣି କଲା। ଆଉ ଦେଖୁନ୍, ଏବେ ବାହାରଲା ବେଲେ କେନ୍ତି ଆପଣମାନଙ୍କୁ ଦେଖାଗଲା କି ନାଇଁ, ବହୁତ ସ୍ପିଡ୍ କରିଦେଇଛେଁ ଭିଡ଼ିଓ, ବହୁତ ଲଙ୍ଗ୍ ହେଇଯିବା ବୋଲି। ତ ନଦୀରେ ବହୁତ କମ୍ ପାଣି ଅଛେ, ଆଉ ଆସ୍ଲା ବେଲେ ଦେଖିବେ ପୁରା ଭରପୁର ପାଣି ଅଛେ। ତ ମୁଇଁ ଭିଡ଼ିଓରେ ହିଁ କହିଦଉଛେ, ଆଉ ଏବେ ଭଏସ୍ ଓଭର୍ ଦେଇଦେବି, ତାପରେ ମ୍ୟୁଜିକ୍ ଆଡ଼୍ କରିଦେବି। ହେନ୍ତେ କିଛି ଇଏ ନାଇଁନ, ଖାଲି ମାମୁଁ ଘରକେ ଯାଇକି କାଣା କାଣା କଲି ଯେ ସେ ସବୁ ଅଛେ। ଆଉ ଗୋଟେ ଆପଣମାନେ ଦେଖିବେ ଇଣ୍ଟରେଷ୍ଟିଂଟା। ତ ନମ୍ରତା ବନି ନା ମୋର୍, ସେ ନମ୍ରତା ବନି ଯେନ୍ ଭିଡ଼ିଓରେ ଆଇଛେ, ଆଉ ସେ ବହୁତ ଥର ଆଇଛେ ଭିଡ଼ିଓରେ। ତ ସେ ନା, ଗୁଟେ ହାତରେ ବହୁତ ସୁନ୍ଦର ମେକଅପ୍ରେ ହିଁ ବନେଇଛେ। ତ ମତେ ଭଲ୍ ଲାଗଲା, ତ ଆପଣମାନଙ୍କୁ ବି ସେୟାର କରିଦେଲି ତାର୍ ଟ୍ୟାଲେଣ୍ଟ। ଦେଖିବେ, ବହୁତ ଟ୍ୟାଲେଣ୍ଟେଡ଼ ବି ସେ। ଆଉ ପ୍ଲିଜ୍ କମେଣ୍ଟରେ କହିବେ ଆପଣମାନଙ୍କୁ କେନ୍ତା ଲାଗଲା ଯେ। ମତେ ତ ଭଲ୍ ଲାଗଲା, ହେଥିର୍ ଲାଗି ସେଟା ମୁଇଁ, ଇଏ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ମାମୁଁ ଘରର୍ ମେମୋରି ବହୁତ ସୁନ୍ଦର ସୁନ୍ଦରଟା ଏଇଥର କ୍ୟାପଚର୍ କରିଛେଁ। ତ ପ୍ଲିଜ୍ ଆପଣମାନେ ସେଟା ନେକ୍ସଟ ଭିଡ଼ିଓରେ ଦେଖବାକେ ପାଇବେ। ଆଉ ଦେଖୁନ୍, ଇଟା ଆମେ ଯାଉଛୁ। ଆଉ କାଣା କହୁଥିଲି କି, ହଁ, ଆଉ ଗୋଲୁକେ ଏଇ ଭିଡ଼ିଓରେ ଦେଖିବେ। ତ ଏତ୍କିରେ ହିଁ ମୁଇଁ ଭିଡ଼ିଓ ଏଣ୍ଡ କରି ଦେଇଛେଁ। ଆଉ ପାର୍ଟ 2 ଦେଖିବେ ନେକ୍ସଟ ଭିଡ଼ିଓରେ, ନାହେଲେ ପୁରା ଲଙ୍ଗ୍ ହେଇଯାଇଥିତା, ହେଥିର୍ ଲାଗି। ତ ସମସ୍ତେ କହେସନ୍, ଏଟା କାଁ ହେଲା ଯେ ସ୍ପିଡ୍ କରିଦେସୁ ବୋଲିକରି। ତ ମୁଇଁ ଚାହେଁସି ସବୁ ପୁରା ଟୋଟାଲ୍ ଦେଖୁନ୍ ବୋଲି, ହେଥିର୍ ଲାଗି ମୁଇଁ ସେଟା ସ୍ପିଡ୍ କରିଦେସି। ତ ମ୍ୟୁଜିକ୍ ଆପଣମାନେ, ସରି, ଗ୍ରିନେରୀ ଆପଣମାନେ ଏନ୍ଜୟ କରୁନ୍। ଆଉ ମ୍ୟୁଜିକ୍ ଲଗେଇ ଦଉଛେ ମୁଇଁ, ଆଉ ଗୋଲୁର କିଛି କଥା ଶୁଣୁନ୍, ଆଉ ସେ ଆର୍ଟ ଯେନ୍ ବନେଇଛେ ସେଟା ବି ଦେଖୁନ୍। ତ ଯଦି ଆପଣମାନଙ୍କୁ ମୋର ଭିଡ଼ିଓ ଟିକେ ବି, ସରି, ଯଦି ଆପଣମାନଙ୍କୁ ମୋର ଭିଡ଼ିଓ ଟିକେ ବି ଭଲ୍ ଲାଗୁଛେ କହିଲେ ଗୁଟେ ଲାଇକ୍ଟେ କରିଦଉନ୍, ଆର୍ ଚ୍ୟାନେଲ୍କେ ନ୍ୟୁ ଆସନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆଉ ବେଲ୍ ଆଇକନ୍କେ ସିଓର ପ୍ରେସ୍ କରିଦଉନ୍, ଯାହାଦ୍ୱାରା କି ମୋର ନ୍ୟୁ ନ୍ୟୁ ଭିଡ଼ିଓର ନୋଟିଫିକେସନ୍ ମିଳିଯିବା। ଆଉ ପ୍ଲିଜ୍ ସପୋର୍ଟ କରୁନ୍ ଟିକେ, ଆଉ କମେଣ୍ଟ ସିଓର କରୁନ୍ ଭିଡ଼ିଓ କେନ୍ତା ଲାଗୁଛେ ଯେ। ତ ଦେଖା ହେମା ଆମ ନେକ୍ସଟ ଭିଡ଼ିଓରେ, ବାଏ ବାଏ। ଏନେ ବ, ବ। ଏ ଭାଇ, ଇଆଡ଼େ, ଇଆଡ଼େ ଦେଖ, ହାଇ କହିଦେ। ହାଇ। ବୁସ୍କୁ, ମୋର ବୁସ୍କୁ ଲୁଡୁ, ମୋର ବୁସ୍କୁ, ମୋର ବୁସ୍କୁ, ମୋର ବୁସ୍କୁ ଲୁଡୁ, ବୁସ୍କୁ। ଗାଇସ୍, ଇଟା ମାମୁଁ ଘରକେ ପହଞ୍ଚି ଗଲି ନ ମୁଇଁ। ଆଉ ମୋର ଗଲା ଖରାପ ହେଇଯାଇଛି, ତ ମା ଏଇଟା ଚା ବନେଇଦେଲେ, ଦେଖୁନ୍ ପିଉଛେ ଏବେ। ଆଉ ବହୁତ ହିଁ ଗରମ ହଉଛେ, ମା ବି ପଳେଇ ଆସିଲା ଭିଡ଼ିଓରେ। ଦେଖ, ଏମିତି ସର ବାଲା ଚା ନା ମତେ ବହୁତ ପସନ୍ଦ। ହାଇ କର। ଦେଖ ତ ଦାନ୍ତ। ଦେଖ ଇଆଡ଼େ। ଦେଖିଦେଲା ରେ। ୱାଓ। ଦାନ୍ତିରି ଫୁଲ। ଗୁନା ପିନ୍ଧି। ନା, ଆଗେ।